जय जगन्नाथ जय श्रीराम। तो एबे सोशल मीडिया खेला माने गोटे जिन देखा मिलूँ जाति अजाति उच्च नीच छुआ अछुआ एमती अनेक किसी देखा मिलूँ। आ ये सब निर्दिष्ट किसी लोक मैंने ही भिड कर छाड़ुन। तो मुझे केवल गोटे कथा कहि आपण मैंने जो मैंने भी ये सब भिड कर तो आपण मैंने निजे छाती हाथ रखी कहतु आप पूरी जगन्नाथ मंदिर के जाइए। तो पुरी जगन्नाथ मंदिर में केवे छुआ अछुआ भेदभाव न थाए, उच्च नीच न थाए, जाति अजाति न थाए। केवल सेतिक नुहे प्रभु रामचंद्र जितेबाला 14 वर्ष वनवास जाते से गोटे अनुसूचित जाति सबरी जाति जो माने कि एसटी ट्राइब जाति माने पछुआ वर्गर जाति से सबरी माँ पाखु कोली खाइले आ सबरी माँ अईठा कोली निजे चाखी चाखी देते प्रभु रामचंद्र खाइते से तो से कही जाति की अजाति। तो आउ भी आपण मैंने जानी जबन जबन जड़े मुसलमान संप्रदायर व्यक्ति से रथ टाणी बोली बहुत आशा करी जिते जगन्नाथ मंदिर को आसला से स्वयं रथ अटकी जाता नंदीघोष अटकी जाता जो जबन से मुसलमान संप्रदायर व्यक्ति आसते रथ गड़ीला और जगन्नाथ निजे दर्शन देते। दासिया बाहुरी से जड़े छोट जातिर लोक एससी कास्टर लोक भगवान तो सेठी कही पारि छोट जाति हाथ नड़िया केमती खाइले। तो जाति अजाति उच्च नीच बड़ सान छुआ अछुआ ये सब भगवान पाखे न था। हिंदू देवता केवे कही ना कौ पोथी पुराण ये कौन कही ना उच्च नीच छुआ अछुआ बड़ सान के कही ना। तो किसी लोक कहते तो आपण मानू कौन दरकार आम हिंदू देवादेवी भगवान दरकार ना ये लोक मैंने दरकार। भगवान कौन से आप भल भाव जानी मो अपेक्षा आपण मैंने बहुत भल जानते गोटे ब्राह्मण पिला मुझे कहूँ आप भल भाव जानते हिंदू देवादेवी को आप सत्य कहले आप अनेक जगह को जाइए अनेक मंदिर को जाइए कालीजा हो तारिणी हो चर्चिका हो विमला हो चिलिका हो जेकोसी जगह को आप कटक संडी हो जेकोसी मंदिर को धवलेश्वर जेकोसी मंदिर को भी आप आपड़ के छुआ छुआ जाति भी अजाति भी भेदभाव कहते उच्च नीच के। तो ये चिंताधारा आप मन कहीं ना से कथा नुहे थे टेकाटा पकईदे ना सी के फेरी आसे ना कौन सी देवादेवी कहीं कही ना कि उच्च नीच बड़ सान छुआ अछुआ ता छड़ा ये जो जिनस आप कहते जाति अजाति छुआ अछुआ भेदभाव ये सब बहुत पुराणा कहीं कौ आबाह कालू कौ मैंने यह जिनसा प्रथाटा चल आसते कि ये सब एबे नहीं जो कहते छुईले गाधेब छुईले गाधाती अछुआ छुआ पारती पूजा ये नहीं ये सब आगुरी आभाव काल एबे कौटी भी ना किसी लोक कहते लोक मान धर्म है लोक मान धर्म है कहवा आपड़ जदि गोटे गरीब घर रुहति ना चाल घर से कहे कोढ़िया लोकटा किसी करूनी से घर द्वारा किसी करें आप जो कोटिपति होते 5 माला घर करेंगे भी लोक मैंने कहे ये कौटी पट्टी मारिक पैसा आनी घर कर। तो लोक मान धर्म है कहवा आम ओडिशा राज्य गोटे एमती गोटे राज्य एठी केवल जाति अजाति छुआ अछुआ चले आउ कौटी चले ना आउ कौटी भी चले ना केवल ये छुआ अछुआ भेदभाव चले। तो संपूर्ण भाव में ये जिनस को आप भावतुनि आउ हिंदू देवादेवी की छाड़ी अन्य धर्म भी किसी जन नवापाई कहते अन्य किसी लोक कहते सोशल मीडिया कि आम हिंदू धर्म को छाड़ीदेबू आम मुस्लिम धर्म नबू ख्रीस्टियान धर्म नबू। तो थे चिंता करूँ आज्ञा थे मात्र चिंता करूँ लोकों कथा छाड़ू आपड़ जब असुविधा होता है ना ये ब्राह्मण मैंने के आपण पिठी पड़े ना ये लोक मैंने आप पिठी पड़े आपड़ से हिंदू देवादेवी पाखे नड़िया बाड़े ना क्षीर ढाड़े ना भगवान को हाथ जोड़ी डाकिए जे मो परिवार मेडिकल पड़े देह खराब बंचतु से आ हिंदू देवादेवी कौन से आप भल भाव में जानते थे धर्म परिवर्तन कले ना आगे एमतिया हिंदू देवादेवी की आप पाइपर हिंदू देवादेवी कौन से प्रकृत में आपने जानी ये जाति अजाति जो कहते ब्राह्मण जो दायी कर लोक मैंने दायी कर कहीं आप पिठी पड़े केवल भगवान हिंदू देवादेवी कि थे मान जो मैंने मानी से जानी कौन से पूजा कर थे सत्य कहले जो मैंने भी सब जो कहते जाति अजाति उच्च नीच कहते आप निजे चिंता करें आप मंदिर जाऊँ आप अटकाउं आम मन में गोटे भ्रम धारणा एमती लोक कहते आउ मु गोटे कथा कहि मु भी गोटे ब्राह्मणर पिला मुझे कहि जदि आप कहते ये जिन सब उठी जाता यार प्रकृत कारण हूँ गवर्नमेंट इंडिया गवर्नमेंट जो मैंने कि कोटा सिस्टम कले कहले मैंने पछुआ वर्ग लोक जनजाति हरिजन मान कोटा देवा जो आउ अन्य मानक करदे जेनेल कास्ट से चिंता कले सरकार
ସମସ୍ତେ ଜାତି ସମାନ କୋଟା ବ୍ୟବସ୍ଥା କରିବେ, ସମସ୍ତେ ସମାନ ଅଧିକାର ପାଇବେ। ସେବେଠାରୁ ଯଦି ସରକାର ଏଇ ଚିନ୍ତାଧାରାଟା କରିଥାନ୍ତେ ନା, ତାହେଲେ ହୁଏତ ଆଜି ଏଇ ଜିନିଷ ଦେଖିବାକୁ ମିଳିନଥାନ୍ତା। ଏଥିପାଇଁ ସମ୍ପୂର୍ଣ୍ଣ ଭାବେ ସରକାର ଦାୟୀ। ହଁ, ମୁଁ ମାନୁଛି ଆପଣଙ୍କ ମନରେ ପ୍ରଶ୍ନ ଥିବ, ବ୍ରାହ୍ମଣ କାହିଁକି ଆମ ଘରକୁ ପୂଜା କରିବାକୁ ଆସୁନାହାନ୍ତି, ପୂଜା କାହିଁ ଆମର କରୁନାହାନ୍ତି, ଆମେ ଜନଜାତି ବୋଲି ଆମ କଥା ଶୁଣୁନାହାନ୍ତି। ତ ଠିକ୍ ଅଛି, ଯଦି ଏଇ କଥା କରିବାର ଅଛି ନା ଆପଣଙ୍କର, ଇଣ୍ଡିଆ ଗଭର୍ଣ୍ଣମେଣ୍ଟକୁ କୁହନ୍ତୁ ଏ ଜନଜାତି, ହରିଜନ, ଆଦିବାସୀ ସବୁ ଶବ୍ଦ ଉଠେଇ ଦିଅନ୍ତୁ, ଦଳିତ ଜାତି ଉଠେଇ ଦିଅନ୍ତୁ, ସମସ୍ତଙ୍କୁ କୋଟା ସମାନ କରିଦିଅନ୍ତୁ, ସମସ୍ତଙ୍କୁ ସମାନ ଅଧିକାର ଦିଅନ୍ତୁ। ଓଡ଼ିଶାରେ ସମସ୍ତେ ବଞ୍ଚି ରୁହନ୍ତୁ, ସମାନ ଅଧିକାର ପାଇକି ବଞ୍ଚନ୍ତୁ, ସମସ୍ତେ ଏକତ୍ରିତ ଭାଇ ଭାଇ ରୁହନ୍ତୁ। ଦେଖିବେ ସମସ୍ତେ, ବ୍ରାହ୍ମଣ କ'ଣ ଯିବେନି? ବ୍ରାହ୍ମଣ ଯେମିତି ନାହିଁ ସେମିତି ଯିବେ। ଏଇ ଜିନିଷଟା ରହିଆସିଛି, କିନ୍ତୁ କେଉଁ ଆବାହ କାଳରେ ଏବେକା ଯୁଗର ନୁହେଁ। ଆଉ ଆପଣ କେବଳ ବ୍ରାହ୍ମଣଙ୍କୁ କାହିଁକି ଦାୟୀ କରୁଛନ୍ତି? ଆପଣଙ୍କ ବ୍ରାହ୍ମଣଙ୍କୁ ଦାୟୀ କରୁଛନ୍ତି, ଉଚ୍ଚ ନିଚ, ଛୋଟ ଜାତି, ବଡ଼ ଜାତି କହୁଛନ୍ତି। ଏଠି ତ ବ୍ରାହ୍ମଣ, କ୍ଷତ୍ରିୟ, ବୈଶ୍ୟ, ଶୂଦ୍ର 4 ଜାତି ଅଛନ୍ତି। ତ କେବଳ ବ୍ରାହ୍ମଣ କହିଲେ, ବୈଶ୍ୟ, କ୍ଷତ୍ରିୟ ଏମାନେ କେହି କହିଲେନି ଆପଣଙ୍କୁ? ତ ବ୍ରାହ୍ମଣଙ୍କୁ ଦୋଷ ହିଁ କରନ୍ତୁନି। ସବୁ ବ୍ରାହ୍ମଣ ସମାନ ନୁହେଁ। ଆମେ ବ୍ରାହ୍ମଣ କୂଳରେ ଜନ୍ମ ହେଇଛୁ ଭଗବାନଙ୍କ ସେବା କରିବାକୁ। ଭଗବାନଙ୍କ ସେବା କରୁଛୁ, 2 ପଇସା ଆମେ ପାଉଛୁ, ତା ବୋଲି ନୁହେଁ ଏଇଟା ଆମ ବ୍ୟବସାୟ। ସବୁ ବ୍ରାହ୍ମଣ ସେଇ ଚିନ୍ତାଧାରା ନୁହେଁ ଆପଣ ଯାହା ଭାବୁଛନ୍ତି। କିଛି ବ୍ରାହ୍ମଣ ସେମିତି ଅଛନ୍ତି, କିଛି ବ୍ରାହ୍ମଣ, ମୁଁ ବି କହୁଛି କିଛି ବ୍ରାହ୍ମଣ ସେମିତି ଅଛନ୍ତି ଯେ ପଇସା ଚିନ୍ତାଧାରା କରନ୍ତି, ଉଚ୍ଚ ନିଚ ବଡ଼ ସାନ ଦେଖନ୍ତି, କିନ୍ତୁ ସମସ୍ତେ ନୁହେଁ। ଭଗବାନଙ୍କ କୂଳେ ଜନ୍ମ ହେଇଛୁ ଭଗବାନଙ୍କ ସେବା କରିବା ପାଇଁ। କିନ୍ତୁ ଏଇ ଯେଉଁ ଜିନିଷ କହୁଛନ୍ତି ଉଚ୍ଚ ନିଚ ବଡ଼ ସାନ, ଏ କେଉଁ ଆବାହ କାଳରେ ଏଇ ଜିନିଷଟା ସୃଷ୍ଟି ହେଇଛି? କେଉଁ ଭଗବାନ ଏ ଜିନିଷ କହିନାହାନ୍ତି? ଆପଣ ମନେ ରଖନ୍ତୁ, ଦାସିଆ ବାଉରୀ ତା ହାତରୁ ଭଗବାନ ନଡ଼ିଆ ଖାଇଥିଲେ। ଯବନ ଆସିଥିଲା ବୋଲି ଠାକୁର ରଥ ଟଣାଇଲା। ଜଗନ୍ନାଥ ମନ୍ଦିର ଯେକୌଣସି ଯାଆନ୍ତୁ, କପିଳାସ ଯାଆନ୍ତୁ, ଧବଳେଶ୍ୱର ଯାଆନ୍ତୁ, ତ୍ରିବେଣୀଶ୍ୱର ଯାଆନ୍ତୁ, ଚର୍ଚ୍ଚିକା ଯାଆନ୍ତୁ, ବିମଳା ଯାଆନ୍ତୁ, ତାରିଣୀ ମନ୍ଦିର ଯାଆନ୍ତୁ, କାଳିଜାଇ ଯାଆନ୍ତୁ, ଯେକୌଣସି ଜାଗାକୁ ଯାଆନ୍ତୁ, ଆପଣଙ୍କୁ କେହି ଜାତୀୟ ଜାତି କହିବେନି। ଏଇଟା କେବଳ ଓଡ଼ିଶାରେ ଚାଲେ, ଆଉ କେଉଁଠି ଚାଲେ ନା। କିଛି ଲୋକ ନିର୍ଦ୍ଦିଷ୍ଟ କୁହନ୍ତି, ଆଉ ଯେଉଁ ଲୋକ କୁହନ୍ତି ନା, ସିଏ ଆପଣଙ୍କ ପିଠିରେ ପଡ଼ିବେନି। ଆପଣଙ୍କ ଅସୁବିଧା ସମୟରେ ଭଗବାନ ହିଁ ପିଠିରେ ପଡ଼ିବେ। ଭଗବାନଙ୍କୁ ଆପଣ ହାତ ଯୋଡ଼ି ଡାକିବେ, ଆମକୁ ବଞ୍ଚାନ୍ତୁ, ଉଦ୍ଧାର କରନ୍ତୁ। ତ ଭଗବାନ କେବେ ବି କହିନାହାନ୍ତି ଆପଣଙ୍କୁ ଉଚ୍ଚ ନିଚ ବଡ଼ ସାନ। ତ ଭଗବାନଙ୍କୁ ଯଦି ଛାଡ଼ିକି ଅନ୍ୟ ଧର୍ମରେ ଯିବାକୁ ଯାଉଛନ୍ତି ନା, ଯାଆନ୍ତୁ, କିଛି ଅସୁବିଧା ନାହିଁ। କିନ୍ତୁ ଏମିତିଆ ହିନ୍ଦୁ ଧର୍ମରେ ଥିବା ଦେବାଦେବୀ, ସନାତନ ଧର୍ମରେ ଥିବା ଦେବାଦେବୀଙ୍କ ଭଳିଆ ଦେବାଦେବୀ ଆପଣ ପାଇବେନି। ଏ ସଂସ୍କୃତି, ଏ ପରମ୍ପରା, ଏ ଜିନିଷ ଆଉ କେଉଁଠି ବି ନାହିଁ। ଧର୍ମ ତ ଦୀକ୍ଷିତ କରିବା ପାଇଁ ଅନେକ ଲୋକ ଚାହିଁ ବସିଛନ୍ତି, ପଇସା ଦେଇ ଆପଣଙ୍କୁ ଧର୍ମ ଦୀକ୍ଷିତ କରିବେ, କିନ୍ତୁ ଏ ଧର୍ମକୁ ଥରେ ଗଲା ମାନେ ଆଉ କେବେ ଆସିପାରିବେନି। ଆଉ ଥରେ ପକେଇଲା ଟେକା ନା, ଆଉ କେବେ ପଛକୁ ଫେରିବେ ନା। ଆଉ କେବଳ ଗୋଟିଏ କଥା କହିବି, କିଛି ଲୋକ ଏମିତି ଅଛନ୍ତି ଲୋକମାନଙ୍କୁ ମତିଭ୍ରମ କରୁଛନ୍ତି, ଜାତି ଅଜାତି କହି ଭେଦଭାବ ସୃଷ୍ଟି କରୁଛନ୍ତି। ଏବେ ସୋସିଆଲ ମିଡ଼ିଆରେ ତ ଧୂଆଁ ଭଳିଆ ଏସବୁ ଜିନିଷ ବ୍ୟାପି ଚାଲିଛି। ଛୋଟ ଜାତି ଅଜାତି, ଛୁଆଁ ଅଛୁଆଁ ଭେଦଭାବ ଦେଖାଯାଉଛି। ଭଗବାନ କେହି ପୁରାଣ ପୋଥିରେ କହିନାହାନ୍ତି। ଆଉ ଚିନ୍ତା କରନ୍ତୁ, ଥରେ ଯଦି ଏଇ ଜିନିଷଟା ଯେଉଁ କହୁଛନ୍ତି ନା, ଜାତି ଅଜାତି ଆପଣଙ୍କ ଅଲଗା ହେଇଯିବେ, ଦଳ ବିଭାଜନ କରିବେ, ମାନେ ଜାତି ବିଭାଜନ କରିଦେବେ, ଆପଣ ସୃଷ୍ଟି କରୁଛନ୍ତି କେତେ ଜଣ। ଚିନ୍ତା କରନ୍ତୁ, ତା ଦ୍ୱାରା କେତେ ଲୋକ ବଞ୍ଚୁଛନ୍ତି। କେବଳ ବ୍ରାହ୍ମଣ ନୁହେଁ, ଗୁଡ଼ିଆ ଭୋଗ ତିଆରି କଲେ ଭଗବାନଙ୍କ ପାଖରେ ଲାଗେ। ଭୋଇ ସମ୍ପ୍ରଦାୟର ଲୋକମାନେ ଶଙ୍ଖ ବଜେଇଲେ ଭଗବାନଙ୍କ ପାଖରେ, ପୁରୀ ଶ୍ରୀମନ୍ଦିରରେ ରଥ ଚାଲେ। ଦଳିତ ଏସି କାଷ୍ଟର ଲୋକମାନେ ମଧ୍ୟ ଅଛନ୍ତି, ଯେଉଁମାନେ କି ବାଜା ଫାଜା ବଜାନ୍ତି ଭଗବାନଙ୍କ ପାଇଁ, ସମସ୍ତଙ୍କୁ ବାଣ୍ଟି ଦିଆଯାଇଛି। ଭୋଇ ସମ୍ପ୍ରଦାୟର ଲୋକ ଅଛନ୍ତି, ଶଙ୍ଖ ବଜାନ୍ତି। ଅନ୍ୟ ଯେଉଁ ବାରିକ ସମ୍ପ୍ରଦାୟ, ବାରିକ ଜାତିର ଲୋକ ଅଛନ୍ତି, ଯେଉଁମାନେ ଭଗବାନଙ୍କ ସେବା କରନ୍ତି, ସେମାନେ ଜୀବିକା ନଷ୍ଟ ହୋଇଯିବ। ଗୁଡ଼ିଆ ସମ୍ପ୍ରଦାୟର ଲୋକମାନେ ଯେଉଁମାନେ ଭୋଗ ତିଆରି କରି ବେପାର କରୁଛନ୍ତି, ସେମାନଙ୍କ ସମ୍ପ୍ରଦାୟ ଯିବ। ମହାରଣା ଯେଉଁ ତିଆରି କରୁଛନ୍ତି, ବଢ଼େଇ ରଥ ତିଆରି କରୁଛନ୍ତି, ସେମାନଙ୍କ ଚାଲିଯିବ। ସବୁ ମାନେ ଜୀବିକା ଚାଲିଯିବ, ବ୍ରାହ୍ମଣଙ୍କ ଜୀବିକା ଚାଲିଯିବ। ଅନେକ ଲୋକ, ଯେତିକ ଲୋକ ବି ଅଛନ୍ତି ନା ଆମ ଓଡ଼ିଶାରେ, ସମସ୍ତଙ୍କୁ ଜାତିକି ବିଭାଜନ କରାଯାଇଛି। ଭଗବାନଙ୍କ କିଛି କାମ କରିବାର ସୁଯୋଗ ଦିଆଯାଇଛି। ତ ଏଇ ଜିନିଷ ଯଦି ଆପଣ କରିବେ ଭାବୁଛନ୍ତି ନା, କିଛି ଅସୁବିଧା ହେବନି, କିନ୍ତୁ ଭଗବାନଙ୍କ ହାତ ଆପଣ ଛାଡ଼ିଦେବେ ଭାବୁଛନ୍ତି। ଛାଡ଼ିଦେଲା ପରେ ଅବସ୍ଥା କ'ଣ ହେବ ଆପଣ ନିଜେ ଚିନ୍ତା କରନ୍ତୁ। କେବଳ ମୁଁ ବ୍ରାହ୍ମଣ ବୋଲି କହୁନି।